ୱାଟ ଲାଗଲି, ୱାଟ ଲାଗଲି, ୱାଟ ଲାଗଲି, ୱାଟ। ହ୍ୟାଲୋ ଜାନୁ। ହଁ, କେମିତି ଅଛ? ହଁ, ହୋଲି ତ ପହଞ୍ଚୁଛି, ମୁଁ ଜାଣିଲି ଯେ, ଗୋଟେ କଥା ମନେ ରଖିଥା ଆଗରୁ, ମତେ ଗୋଲାପୀ କଲର ଟୋଟାଲି ପସନ୍ଦ ନାହିଁ, ହେଲା କି? କେବେ ବି ଆସିବ, ଗୋଲାପୀ କଲର ଧରିକି ଆସିବନି। ଆରେ ଜାନୁ, ତୁମଠୁ ଆଗରୁ କିଏ ମତେ କଲର ଲଗେଇ ପାରିବେ କି? ଚିହ୍ନିଛ ନା ମତେ କିଏ ଯେ ମୁଁ? ଯଦି କିଏ କଲର ଲଗେଇଲା ନା, ଆଇଦର ତାର ହାତ କାଟିଦେମୁ, ନାଇଁ ତ ମୋ ଗାଲ ଚାଞ୍ଚି ଦେବି, ହେଲା କି? ତୁମେ ଖାଲି ହୋଲି ଦିନ ଆସ, ମତେ କଲର ଲଗେଇକି ଯିବ, ହେଲା? ପ୍ଲିଜ୍ ଜାନୁ, ମୁଁ ତୁମ ଅପେକ୍ଷାରେ ଥିବି, ପ୍ଲିଜ୍। ହାପି ହୋଲି ସାଙ୍ଗ। ଶଳା ହାରାମଜାଦା ଗୁଲାପୀ କଲର, ମୋ ଯେଉଁ କଲରଟା ପସନ୍ଦ ଆସେ, ଯଦି ତାକୁ ମର୍ଡର କରିଦେବି। ମୋ ଏଇଟା କାଇଁ ଗଲା? A few moments later. ରୁହ ଟିକେ ସାଙ୍ଗ, ହାପି ହୋଲି ସାଙ୍ଗ। କେତେ ମାରିଦେବି ନା ତୋର, ଜାଣିବେ ଭାଇ। କାକେ ମାରୁଛି ଭାଇ? ଆଇ ମାର ବେଲେ, ମୁଇଁ କି ଚୁଡ଼ି ପିନ୍ଧଛେ କି ବେ? ହେ ବେ, ଆଇ, ଆଇ ମାର ବେଲେ, ଆଇ, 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 ଆଇ। କାକେ ମାରୁଛି, ମକେ ମାରୁଛି କି ବେ? ତୁଇ ମକେ ବଜେଇ ପାରବେ ଯେ ମାରୁଛେ କି ବେ? ହାରାମଜାଦା। A few moments later. କିଛି ତ କରକେ ଦେଖେ ନାଇଁ, ଅକେଲେ ଦିଅନ୍ ସାଥିରେ। ମାରକେ ନାଇଁ। ହାପି ହୋଲି ସାଙ୍ଗ। ଦୁଇଥର ହେଲାନି ଲଗେଇ ଦେଲେନି ମକେ। ଏଇଥର ଧରିଛେ ତକେ। ଇନା ଗୁଗଲ ଥାପି ନେଇ ଦେଇଛେ ନା, କହିଲା ଧର। ଏଇଟା ଦେ, ଏଇଟା ଛାଡ଼ିବି ନାଇଁ, ଛାଡ଼ିବି ନାଇଁ, ଛାଡ଼ିବି ନାଇଁ। ଆରେ ଭାଇ, ମେରା ବାବା, ନାଇଁ, ସପନଟା ବି ଏତିକି ଖରାପ ଆସୁଛି, ଆଉ ହୋଲିରେ ମାର୍କେଟ ତ ଆହୁରି ଖରାପ ହେଇଯିବ। ଦରକାର ନାହିଁ ହୋଲି ଖେଳ।